ଯଦି କୃଷ୍ଣ ଭଗବାନ ବୋଲୁଛନ୍, ଗୁଟେ କଥାଟେ ପଚରାଲେ କହିଦେଇ ପାରବେ କା ବଲି ପଚରାବ ଯେତେଲେ। ଆଗୋ ବାବୁ, ହଁ। ମୋର୍ ବୋହୂ ତମକୁ କଥାଟେ ପଚରାମି ବୋଲୁଛନ୍ ଗୋ। ତୁମେ ଯାହା କହବ ସବୁ କହିଦେମି, ଛାଡ଼ି କରି। ମା, ସତେ କହିବ? ହଁ। ଦେଖ, ସତେ ସତେ ପଚରାବ। ସବୁ ସତେ କହିଦେମି। କେନ୍ତା କେଁ କହିଦେବେ? କହ କହ କଳା କାହ୍ନୁ, କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ, କହ କହ କଳା କାହ୍ନୁ, କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ, କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ। ଏ ଚନ୍ଦନ ଯାତ୍ରାର କଥା କହେବ ପିଲା, ବାବୁକେ କହେବ ପିଲା। ନାବ ଗୁଡ଼ାକ ବାବୁ କିଏ ଗଢ଼ିଲା ଗୋ, ରାଜା କିଏ ଗଢ଼ିଲା? କେଉଁ ନାବରେ ଗୋ ବାବୁ କିଏ ବସିଲା ଗୋ, ରାଜା କିଏ ବସିଲା? କେଉଁ ଥାନରେ ଡଙ୍ଗା ଯେ ଭାସୁ ନଥିଲା ଗୋ ବାବୁ, ଭାସୁ ନଥିଲା? କହ କହ କଳା କାହ୍ନୁ, କହ କହ କଳା କାହ୍ନୁ, ନନ୍ଦର ବଳା ଗୋ। କହ କହ କଳା କାହ୍ନୁ। ନନିଲୋ, ଚନ୍ଦନ ଯାତ୍ରା ଯେତେବେଳେ ହେଇଥିଲା, ଯେ ସେନେ ନାବ ଗୁଡାକ କେତେଟା ଲାଗିଥିଲା, ସେ ନାବକେ କିଏ ଗଢିଥିଲା, କେନ୍ ନାବରେ କିଏ ବସିଥିଲା ଏବଂ ନାବଟା କେନେ ଭସା ଯାଇଥିଲା? ଆର୍ ଚନ୍ଦନ ଯାତ୍ରା କେନ୍ ଦିନ ହେଇଥିଲା? କାହିଁ ଦିନ? ବାବୁ, ବାବୁ ଗୋ, ହଁ। ଇ କଥା ପିଲା ଗୁଟ ଗୁଟ କରି କହ, ଆର୍ ନାଇଁ କହିଲେ ପିଲା ତୋର ପସରା। ହଁ ମା, ଏ ମା, ତୁଇ କାହିଁ ଧରୁଛୁ ପିଲାକେ? ଅସାଧାରଣ ହେଇଗଲାନ। ଆଗୋ, ତ ଚନ୍ଦନ ଯାତ୍ରା କିଏ କରିଥିଲା, କେବେ ହେଇଥିଲା? ହଁ, ହଁ। ସଖା। ଓ! ଯେ ଆ ତ ମୋର୍ ପାସକେ ଟିକେ। ହଁ, ମୁଇଁ ଦମ ଦେମି ରେ ବା। ନା ଗୋ। କାଁ ହେଲା? ଇଟା କହିଦେଲେ ବୋଧେ। କାଣା? କହିଦେଲେ ଦେବ କାଁ ରେ ମା? କାଣା? ଦହି ମହି। ମୁଁ ଭୁକେ ହେଇଗନୁ। ଦହି ମହି ଖାଉଛ? ହଏ। ଓ, ମୋର୍ ଦହି ଖାଉ। ସଖା। ଓ। ଆଗୋ ରାଧା ମାଇ ମୋର ପ୍ରିୟତମା। ଛାଡ଼ ଦେ, ଛାଡ଼ ଦେ। ଆଜି ପିରତି ରାସରେ ପଶା ଖେଲିମା। ଆଜି ପିରତି ରାସରେ ପଶା ଖେଲିମା। ରାଧା ମାଇ ମୋର ପ୍ରିୟତମା। ଏ ବହୁ। କାଇଁ ହେଲା ଲୋ? କାହାର ପାଟି ଲୋ? ତୁମେ? ହଏ। ଆଗୋ ରାଧା ମାଇ ମୋର ପ୍ରିୟତମା। ଆଗୋ ସମ୍ପୁର ମୁଖୀ ମୋର ପ୍ରିୟତମା। ଆଗୋ ଆଜି ପିରତି ରସରେ ପଶା ଖେଲିମା। ଆଗୋ, ଦେ ତ ଟିକେ। ସଖା, ଇଟା କେନ୍ତା କବାଡ଼ି ଦେମା ଜାନିଛ କାଁ? ତୁଇ ଏତେ ହରବର କାଁ କରସ୍ ରେ ବେଟା? ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତୋର ଜିତିଲେ ମୁଇଁ ବସମି କୁଲେ। ବହୁତ ଚାଲାକ ଅଛ। ସଖା, ମୁଇଁ ଯଦି ହାରଲେ ମୋର୍ ମାଇର୍ କୁଲେ ବସମି। ଆର୍ ମୋର୍ ମାଇ ଯଦି ହାରିଗଲେ ମୋର୍ କୁଲେ ବସାମି। ଆର୍ ମୁଇଁ ଯେ କାଁ ଧୁଡା ଚଲାମି ନେ? ଆଗୋ ବାବୁ। ହଏ। ବାବୁ ଗୋ। ସଖା, ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତ ଜିତିଲେ ମୁଇଁ ବସମି କୁଲେ। ସଖା, ମୋର୍ ମାଇକେ କେନ୍ତା କରମି ଜାନଛୁ କାଁ? କେନ୍ତା କରବୁ ରେ ବୁଆ? ଆମେ ଦୁହେ ଲାଡ଼ ଗେଲ ହେମା। ଆମେ ଦୁହେ ଲାଡ଼ ଗେଲ ହେମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ଆଗୋ ମୋର୍ ଧନ, ଆଗୋ ଅକ୍ଷୟ ତୃତୀୟା ଦିନ ଗୋ। ବୈଶାଖ ମାସ ଧନ ଗୋ, ବୈଶାଖ ମାସ ଧନ। କାଲିର କାଁ ଦିନ ପଡ଼ିଥିଲା? ହଁ। କାଲିର ଦିନ କାଣା ଜାଣିଛୁ? କାଲି ନାଇଁ। କାଁ ଦିନ ପଡ଼ିଥିଲା? ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ। ହଏ ରେ। ତ ଚତୁର୍ଦ୍ଦଶୀ ଦିନେ କିଏ ଜନ୍ମ ହେଇଥିଲେ? ଆଗୋ ନୃସିଂହ ଭଗବାନ ଜନ୍ମ ହୋଇଥିଲେ। ଆର୍ କାଲି ଚତୁର୍ଦ୍ଦଶୀ ଦିନେ ବୃଦ୍ଧ ସ୍ୱାମୀ କେନ୍ତା କରିଥିଲେ ଜାଣିଛ କାଁ? ହଏ। ଆଗୋ ଚକା ପଥରରେ ସେ ତପସ୍ୟା କରିଲେ। ନେଇ ଜାନ କାଁ ତାର ମହିମା, ନେଇ ଜାନି କାଁ ତାର ମହିମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ସଖା, ତ ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ, ଅକ୍ଷୟ ତୃତୀୟା ଠାରୁ ଇଟା ଚନ୍ଦନ ଯାତ୍ରା। ହଁ, ହଁ। ତ ଚତୁର୍ଦ୍ଦଶୀ ଦିନେ ସର୍ବପ୍ରଥମରେ ଚକା ପଥରରେ ବୃଦ୍ଧ ସ୍ୱାମୀ ଯେନ୍ଟା ମହିମା ଗୋସାଇଁ, ସେ ଚକା ପଥରରେ ତପସ୍ୟା କରିଥିଲେ। ହଁ, ହଁ। ଆଗୋ ମୋର୍ ଧନ। କହ ଗୋ ବାବୁ। ସେଥିର୍ ଲାଗି ବୈଶାଖ ଶୁକ୍ଳ ଚତୁର୍ଦ୍ଦଶୀ ତ ଚକା ପଥରରେ ଯେତେବେଲେ ମହିମା ଗୋସାଇଁ ବସିକରି ତପସ୍ୟା କରିଥିଲେ, ହଁ, ତ ଆମେ ଘିଅ ଆହୁତି କରୁଛୁ। ଆଗୋ ମୋର୍ ଧନ। କହ ଗୋ ବାବୁ। ତ ଚନ୍ଦନ ଯାତ୍ରା କିଏ କରିଥିଲା? କିଏ କରିଥିଲେ? ଆଗୋ ନୃସିଂହ ଦେବ ଗୋ ଜାଣ, ଲକ୍ଷ୍ମୀକେ ସଙ୍ଗେ ଧରିଣ ଗୋ, ଲକ୍ଷ୍ମୀକେ ସଙ୍ଗେ ଧରିଣ। ଏ ନୃସିଂହ ଗୋସାଇଁ ଜାଣ, ଲକ୍ଷ୍ମୀକେ ସଙ୍ଗେ ଧରିଣ ଗୋ, ଲକ୍ଷ୍ମୀକେ ସଙ୍ଗେ ଧରିଣ। ଆଗୋ ମାଇ, ଆଗୋ ଚନ୍ଦନ ଯାତ୍ରା ଯେ ଆର୍ କରିଥିଲେ ଧନ। ଏ ନେଇ ଜାନି କାଁ ତାଙ୍କର ମହିମା, ନେଇ ଜାନି କାଁ ତାଙ୍କର ମହିମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ, ଚାରୁ ଚନ୍ଦ୍ରମା। ସଖା, ତ ଯେତେବେଳେ ଚନ୍ଦନ ଯାତ୍ରା ନୃସିଂହ ଲକ୍ଷ୍ମୀ କରିଥିଲେ, ତ ନାବ କେତେଟା ତିଆର କରିଥିଲେ ବୋଲିଥିଲେ। ଆଗୋ ମୋର୍ ଧନ, ଆଗୋ 10 ଲକ୍ଷ ନାବ ତିଆର କଲା ଗୋ। ଆଗୋ ଦେବ ଶିଳ୍ପୀ ବିଶ୍ୱକର୍ମା। ଆଗୋ 10 ଲକ୍ଷ ନାବ ନିର୍ମାଣ କଲା ଗୋ ଦେବ ଶିଳ୍ପୀ ବିଶ୍ୱକର୍ମା। ଆଗୋ ଗଙ୍ଗା ନଦୀ ତୀରେ ଗୋ ଆର୍ ଚନ୍ଦନ ଯାତ୍ରା। ଆଗୋ ଗଙ୍ଗା ନଦୀ ତୀରେ ଗୋ ଚନ୍ଦନ ଯାତ୍ରା। ଆର୍ କରିଥିଲି ଗୋ ନବୀନା ସଜନୀ ଗୋ। କରିଥିଲି ଗୋ ନବୀନା। ସଖା, ତ ବିଶ୍ୱକର୍ମା ଆସିକରି 10 ଲକ୍ଷ ନାବ ନିର୍ମାଣ କରିଥିଲା। ସେ ନାବରେ କିଏ କିଏ ବସିଥିଲେ? କିଏ କିଏ ବସିଥିଲେ? ଆଗୋ 64 ସହସ୍ର ଗୋପୀ ଗୋ ସଜନୀ ସେ ନାବରେ ବସିଗଲେ। ଆଗୋ କୃଷ୍ଣ ବଲ୍ଲଭ ଯେ ଆର୍ ଭଗବତୀକୁ ଧରି, ଆରେ ଏକ ନାବ ଯେ ବାଗିଲେ ଗୋ ସଜନୀ, ଚନ୍ଦନ ଯାତ୍ରା କରିଲେ। ଆଗୋ ମୋର ଧନ, ଆଗୋ 88 ଶସ୍ତ୍ର ମୁନି ଗଧନ ସଜନୀ, ଆରେ ଏକ ଏକ ନାବ ଧରି। ଆଗୋ 64 ସିଦ୍ଧ ମୁନି ଗୋ ଏକ ଏକ ନାବେ। ଆର୍ ଚନ୍ଦନ ଯାତ୍ରା କଲେ ପୁଣି ଗୋ ସଜନୀ। ଚନ୍ଦନ ଯାତ୍ରା କଲେ ପୁଣି। ଆଗୋ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଲେଖ ନୃସିଂହ ପୁରାଣ। ଆଗୋ ସପ୍ତମ ସାଗରେ କଥା ରଖିଛି, ଆର୍ ମିଥ୍ୟା ନୁହେଁ ବଚନ ଗୋ ସଜନୀ, ଲେଖିଲେ ଚାଣ୍ଡାଳ ହୀନ। ହେଲା ବୋଲେ ଦିଅ ଗୋ। ଯେ କାଣା ଦେମୁ? ଦହି ମହି ପାଉଛ ବୋଲେ ଦେଖ, ସେ ବୋଲେ ଟିକେ ରୁହ। ଆଗୋ ବାବୁ। ହଁ। ଯାହା ଥିଲା ପିଲା ମଥୁରାରେ ନେଇକିନା ବିକି ଦେନୁ ଗୋ। ଖପରା ଖପରି ଦିଅ ରେ, ହେଟା ବି ଚାବେଇକିରି ଖାଇଦେମୁ, ଭୁକେ ହେଇଗଲୁ। ଏ ପିଲା, ହେ ଖପରା ତ ଆମର ସେ ଗୋଟିଆ ଘର କୁକୁର ଚାଟି ଦେଲା ଗୋ। ସଖା, ମାଇ ପତରାଲେ ଲକ୍ଷ୍ମୀ ନୃସିଂହ ଚନ୍ଦନ ଯାତ୍ରା କରିଥିଲେ, କେତେଟା ନାବରେ ବସିଥିଲେ, କେତେ କିଏ ନିର୍ମାଣ କରିଥିଲା? ନି ପଚର ନ ଆଡୁ। ନି ପଚରେ? ଓ, ତୁମେ ଜାନସ ଆର୍ ଆମେ ନାଇଁ ଜାନୁ। ସଖା, ଆଗୋ ଇ କୁକରା, ଆଗୋ ଇ କୁକରା ଡକିଆ ପାଟି ନୁ ଆସିଛେ ଗୁପତେ ଗୋ। ମାଇ ମନ ଜାନି କରି କୁନୁଆ କର ଗୋ ମତେ। ଏ ପିଲା। ହଁ। କୁନୁଆ କରମୁ ଗୋ। ମତେ? ହଁ। ଆଜିକା? ଆଜିକା। ଆଗୋ ଇ କୁକରା ଡକିଆ ପାଟି ନୁ ଆସିଛେ ଗୁପତେ ଗୋ। ଆର୍ ମନ ଜାନି କରି କୁନୁଆ କର ଗୋ ମତେ। ଆର୍ ମନ ଜାନି କରି କୁନୁଆ କର ଗୋ ମତେ। ସଖା ବର୍ଦ୍ଧନ। ଆଗୋ ଲକ୍ଷ୍ମୀ ନରସିଂହ ଗୋ, କେଉଁ ବନେ ମାଇ ଗୋ ରାସଲୀଳା କରିଥିଲେ? ବାଗୋ। ଆଗୋ କେଉଁ ବାଦ୍ୟ ତହିଁ ବାଜୁଥିଲା ଧନ ଗୋ, କହିଦେବ ଜାଣିଥିଲେ। ଲକ୍ଷ୍ମୀ ନୃସିଂହ ଯେ ରାସ କରୁଥିଲେ, ତ କେଉଁ ବନେ କରୁଥିଲେ? ବା, କେନ୍ ଜଙ୍ଗଲେ ବୋ? ଆର୍ କାଁ ବାଦ୍ୟ ବାଜିଥିଲା ରାସ କଲା ବେଲକେ? ଭଗବାନ ପ୍ରଭୁ। ବାଦ୍ୟ ବି ବାଜୁଛେ ଆଜି ଜାନି। ସଖା, ହଁ। ଆରେ ଗର୍ଭବତୀ ହୋଇଥିଲ ତୁମେ ମାଇ ସତେ ଗୋ, ଜାନି କରି କୁନୁଆ କର ଗୋ ମତେ। ଆରେ କୁକୁରା ଡକିଆ ପାହାନ୍ତି ନୁ ଆସିଛେ ଗୁପତେ ଗୋ, ମନ ଜାନି କରି କୁନୁଆ କର ଗୋ ମତେ। ଯେତେବେଳେ ଲକ୍ଷ୍ମୀ ନୃସିଂହଙ୍କର ରାସ ହେଇଥିଲା, ତ ଲକ୍ଷ୍ମୀ ଗର୍ଭ ହେଲେ। ଆଗୋ ମୋର ଧନ, ଆଗୋ କେତେ ଗୋଟି ପୁତ୍ର ମାଇ ଗୋ କରିଲ ଜନମ? ଆଗୋ ଲକ୍ଷ୍ମୀ କେତେ ଗୋଟି ପୁତ୍ର କରିଲା ଜନମ? ଆର୍ କହିଦେବୁ ମାଇ ଗୋତି ତାହାଙ୍କର ନାମ। ଆରେ ଲକ୍ଷ୍ମୀଙ୍କର ପୁତ୍ର ନାମ କହିଦେବୁ ମତେ ଗୋ। ଆରେ ମନ ଜାନି କରି କୁନୁଆ କର ଗୋ ମତେ। ସଖା, ତ ଲକ୍ଷ୍ମୀ ନୃସିଂହ ଯେତେବେଳେ ରାସ ହେଲା, ତ ଲକ୍ଷ୍ମୀ ଗର୍ଭ ହେଲେ। ଯେତେବେଳେ ଲକ୍ଷ୍ମୀ କେତେଟା ପୁତ୍ର ପାଇଥିଲା, ସେମାନଙ୍କର ନାଁ ଟିକେ ମତେ କହିଦିଅ। ସକାଳ ପାଲା ଖୋଲି। ଏ ପିଲା, ଇ ନାଗ, ଇ ସବୁ କହିଲେ ତୁମର ଘର କେତେବେଳେ ଫିରି ଯିବ ତ? ଇ କଥା କହ, ଯେତେ ଜଲଦି ପାରୁଛ ଖୁଲ। ସତେ ଯିବ ତ? ଦେଖ। କାଁ ବୋଲୁଛନ୍ ବାବୁ? ଇ କଥାବାର୍ତ୍ତା କହିଦେବେ, ତାଙ୍କର ଘରକେ ଫିରି ଯିବେ ଲୋ। ଫିରି ଯିବେ? ହଁ। 5 ଘଣ୍ଟା ଘାଟମି ଆରୁ। ବଙ୍ଗୋମୁଣ୍ଡା କାଣା ଯିବ ଆରୁ? 5 ଘଣ୍ଟା ଘାଟମୁ ପରେ। ଏ ନାନୀ, ନଡ଼ିଲୁ। ବାବୁ ଘରକେ ଆମେ ଚିହ୍ନି ନାଇଁ ପାରଲା, କଥାଟେ ପଚରି ଦେଲା ଯେ। ଆମକୁ ବି ଦେଖ ତ କେନ୍ତା କଥା ପଚରଉଛନ୍ ଯେ। ଏ ପିଲା, ତୋତେ ଚିହ୍ନି ନାଇଁ ପାରଲୁ ବା। ପଚରୁ ପଚରୁ ପଚରେଇ ଦେଲୁ। ଆମକୁ ଭାନ୍ ପଚରାସ କାଁ ଗୋ? ଓହୋ, ତମେ ନ ପଚରାସ ଗୋ, ଆର୍ ଆମେ ନାଇଁ ପଚରେଇ ପାରୁ। ଏ ପିଲା, ଯଦି ପଚରାବ ତୁମର ନମ୍ବର ଟିକେ ଦେଇଥାଅ ଯେ, ଫୋନ କଲେ କହିଦେବ। ଆମର ନମ୍ବର? ହଁ, ଦେମୁ, ଦେମୁ। ନଡ଼ିଲୁ। ଆମେ କହି ନାଇଁ ପାରୁ ଆର୍ ନାଇଁ ଜାନି ବୋଲବ। ଏ ପିଲା, ଆମେ ନାଇଁ ଜାନି ଗୋ, ନାଇଁ କହିପାରୁ। ତମେ ଜଲଦି ଖୁଲ, ହେନ୍ତା ହେଲେ ନାନୀ ନ କହିଥିବୁ ସକାଳ ପୁଆ ଯିବା। ହଁ, ବସିଥିଲା, ବସିଥ। ହଁ, ନାଇଁ ଯାଉ ଆଜି, ନାଇଁ ପିଲା, ନାଇଁ। ହେତୁର୍ ଲାଗି ତ କହେସନ୍ ଲବନି। କାଣା ଲୋ? ଦୂରତେ ଶୋଭନ୍ତେ ମୂର୍ଖ ଲମ୍ପ ଶାଟ ପଟଂ ବୃତ୍ତ ତାବତ୍ ଶୋଭତେ ମୂର୍ଖ ଯାବତ୍ କିଷ୍କିନ୍ଧ୍ୟା ବାସ୍ୟନ୍ତେ। ଏ ପିଲା, ହୁଣୁଛନ୍ କାଁ ହେଟା ଇଂଲିଶରେ? ଯସ୍ୟ ନାସ୍ତି ସ୍ୱୟଂ ପ୍ରଜ୍ଞା ଶାସ୍ତ୍ର ତସ୍ୟ କରୋତି କିଂ ଲୋଚନାଭ୍ୟାଂ ବିହୀନସ୍ୟ ଦର୍ପଣଂ କିଂ କରିଷ୍ୟତି। ନାଇଁ କାଁ? ହ୍ୟାଲୋ। କାଁ ବୋଲଛନ୍, ବୋଲଛନ୍? ଇଂଲିଶରେ ଗାଲ ଦେଲ କାଁ ଆମକୁ? ଆମର୍ ଘରକେ ଆସଲେ ଆମକୁ ପଚରଉଛନ୍, ଦେଖ ତ। ଲମ୍ପ ଛାଟ, ଲମ୍ପ ଛାଟ କହିଲେ ତ କାଁ ଯିବ? ନାଇଁ ବୁଝି ହେଲା? ଟିକେ ନ ବୁଝିଲି। ନନୀ ଲୋ, ଏ କଥା ଯଦି କହେମା, ପଲାବେ କି ନାଇଁ ପଚର? ଲାଲ ବାଲା, ଏ କଥାବାର୍ତ୍ତା କଲେ ତୁମର ଘରକେ ଫିରିବ ଯିବ ବୋଲେ ସତ୍ କହ। ତମେ କାହିଁ ଲଗେଇ ହେଇଯାଉଛ? ଭଲଟା ଅସତି ନାଇଁ। ଏ ବହୁ, ତାଙ୍କର ପିଲା ବେଟି କେନ୍ତା କସ କହ ତାରା? ଆରେ ଲକ୍ଷ୍ମୀ ନୃସିଂହଙ୍କ ରାସ କଥାଟି ପଚାରି ଦେଲ ଗୋ ମତେ। ଆରେ ଲକ୍ଷ୍ମୀ ନୃସିଂହଙ୍କ ରାସ କଥାଟି ପଚାରି ଦେଲ ଗୋ ମତେ। ଆରେ ଗୋଟି ଗୋଟି କରି କହୁଅଛି ମୁହିଁ, ଗୋଟି ଗୋଟି କରି କହୁଅଛି ମୁହିଁ। ଆର୍ ଧ୍ୟାନରେ ଶୁଣିବ ଚିତ୍ତେ ଗୋ ମୋହନ। ଧ୍ୟାନରେ ଶୁଣ ସୁଚିତ୍ତେ ଗୋ। ବାବୁଙ୍କ ନନ୍ଦନ ବନରେ ଲକ୍ଷ୍ମୀ ନୃସିଂହଙ୍କ ରାସ ଚାଲିଥିଲା ଜାଣ। ନନ୍ଦନ ବନରେ ଲକ୍ଷ୍ମୀ ନୃସିଂହଙ୍କ ରାସ ଚାଲିଥିଲା ଜାଣ। ଆରେ ଏହି ସମୟରେ ସେଇ ଯେ ନାରଦ ଆର୍ ବୀଣାକୁ କଲେ ବାଦନ ଗୋ ମୋହନ। ହେଲା ଗୋ ବୀଣା ବାଦନ ଗୋ। ନନୀ ଗୋ, ଆରେ ଯେତେବେଳେ ଲକ୍ଷ୍ମୀ ଗର୍ଭବଶ ହେଲେ, ଚାରୋଟି ପୁତ୍ର ଜନ୍ମିଲେ। ବାବୁ ଗୋ, ଚାରୋଟି ପୁତ୍ର ଜନ୍ମିଲେ। ଏ ବାବୁ। କାଇଁ ହେଲା ଲୋ? ହେ ପିଲା ପଚରେ ତାଙ୍କର ନାଁ ମାନେ କାଣା ଯେ କହିଦେ। ତାଙ୍କର ନାଁ ମାନେ କାଣା? ଆଗ ପିଲା, ହେ ତୁମର କୁଣ୍ଡଲ କେରେ କିନା ଶୁଣୁଥ। ସତ୍ୟ, ଶାନ୍ତି, ଦୟା, କ୍ଷମା ବୋଲି କରି। ସତ୍ୟ, ଶାନ୍ତି, ଦୟା, କ୍ଷମା ବୋଲି କରି ଆର୍ ଚାରି ପୁତ୍ର ଅଟନ୍ ଜାଣ ଗୋ ମୋହନ, ନୃସିଂହ ପୁରାଣ ପ୍ରମାଣ ଗୋ। ନନୀ ଲୋ, ଲକ୍ଷ୍ମୀ ନୃସିଂହଙ୍କ ଯେତେବେଳେ ରାସ ଚାଲିଥିଲା, ନାରଦ ଆସିକରି ବୀଣା ବାଦନ କରୁଥିଲେ, ନନ୍ଦନ ବନରେ ରାସ ଚାଲିଥିଲା। ରାସ ଚାଲିଥିଲା। ଏବଂ ଲକ୍ଷ୍ମୀ ଚାରିଟା ପୁତ୍ରକେ ଜନ୍ମ ଦେଇଥିଲେ। ସତ୍ୟ, ଶାନ୍ତି, ଦୟା, କ୍ଷମା, ନୃସିଂହ ପୁରାଣ ପ୍ରମାଣ। ଆଗୋ ବାବୁ, ହେଲା କାଁ ଗୋ? ହେଲା ଗୋ। ହେଲା ବେଲେ ଯ। ହଏ ଗୋ ବାବୁ କଳା କାହ୍ନୁ, ଯା ଯା ଯା, ପାଲା ନାଇଁ ନୁ, ହଏ ଗୋ ବାବୁ କଳା କାହ୍ନୁ। ହଏ ଗୋ ବାବୁ କଳା କାହ୍ନୁ, ଯା ଯା ଯା, ପାଲା ନାଇଁ ନୁ, ହଏ ଗୋ ବାବୁ କଳା କାହ୍ନୁ। ଯା ଯା ଯା, ପାଲା ନାଇଁ ନୁ, ହଏ ଗୋ ବାବୁ କଳା କାହ୍ନୁ। ନନି ଲୋ, ନେଇ ଯାଉଁ ବୋଲୁଛନ୍, କେନ୍ତା କର୍ମା ତାହେଲେ? କାଣା? ଏ ବହୁ। କେଭେ ନାଇଁ ଖୁଲୁଁ। ଯେ ଶୁନ୍ ତ, ଏ, ତାର ମା ଯଶୋଦା ନୁରୁଥିବା ଲୋକ୍ କେତନି କେତେବେଲୁ ପରା ଆଇଲାନ। ନୁରୁଥାଉନ୍ ନା, ଆମର୍ ବୁଆର୍ କାଣା ଯାଉଛେ? ତୋର୍ ସିନେ ନାଇଁ ଗେଲ। ହେ ଯଶୋଦା ମୋର୍ ନାନୀ, ବାଟେ ଘାଟେ ଦେଖିଲେ କାଁ ବୋଲା ଜାନିଛୁ? ହେ ତୋର୍ ପୁତୁରାକେ ଛାଡ଼ିକରି ତୁଇ କେନ୍ତା ଟିକେ ନାଇଁ ଦେଖିଲୁ ଏ ଛୁଆକେ ବଲବା। କେନ୍ତା କାଁ? ହଁ।